ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል ዮም 19 አፕሪል ሰነት 2023 ዱሉይ ለሀለ አክባር። ከሰልፍ ርእስ አክባር። እዳረት አቅሊም ምግብ መቅደረት አንፋራ እግል ትጠውር ከድም። ዲብ አቅሊም ምግብ ደረሰ እብ ሰበብ ነቃስ ዓፍየት ምን ምህሮሆም እግል ኢለአትካርሞ ጅህድ ገብእ። እት ምዴርየት ፈሮ ከራብ ዕጨይ ለሸንክ እጅትማዕ ገብእ። ሱርየ ምስል ድወል ዐረብ ለዐለት እግለ ዕላቀት ክም በዲረ እግል ትብለስ ልትከደም ሀላ። እስራኤል ዲብ ሽኡን ኢራን ላዋሽ እደየ ሐድገት ምን ገብእ ረድ ፍዕል ክምሰል ተህይብ ዲበ ኢራን ሐዘረት። ብሪጣንያ ለትኬለመ ሀጎጋይ እቅትሳድ ሳድፋ። ምን አርእስ አክባር ዲብ ተፋሲሉ። እዳረት አቅሊም ምግብ መቅደረት አንፋራ ወናይ መአሰሳት አፍካሮም እግል ተዓቤ ለትወድዩ ጅህድ እበ ትወቀለት ክምሰል ተአተላልዩ ሸርሐት። ሙዲር ዓም ቅስም እዳረት ወማልየት አሰይድ ተኬ ቀለታ እግል ኤሪና እተ ለሀበየ ሐብሬ፣ ለእዳረት ምን ሰነት 2022 አስክ አወላይ ርቡዕ ሰነት ናይ ዮም ዓመት እብ መቅደረት ኖሳ ወመዓወነት መአሰሳት ብዕድ 1000 አንፋረ ክምሰል አድረሰት እንዴ ሐበረ፣ ለእብ ደረጀት ደረጀቱ ለልትነዘም ተእሂል ዲብ ሰፋየት ወሰርገል ለልትሀየብ ከደማት ምህም ክምሰልቱ አብርሀ። እብ አሳስ ሐብሬ አሰይድ ተኬ፣ እዳረት አቅሊም ምግብ እብ መቅደረት ኖሳ ዲብ እዳረት ወሜርሒት፣ እዳረት ወቅት ወዋጅበት ሂበት ከደማት፣ ሕፍዘት ወአግቡይ ጽብጠት ስጅላት ለረከዘ ተእሂል ተህይብ ዲብ ህሌት፣ እብ መዓወነት ውዛረት ማልየት ወመርከዝ በቃዐት መአሰሳት ኤረትርያ ህዬ ዲብ አግቡይ ጽብጠት ዐፍሽ ወማል ተእሂል ክምሰል ነዘመት ተአመረ። ለተእሂል መትነፍዐት ለለአትሐዜ ሽሩጣት ክምሰል አትመመው ከደማት ሻፍግ እግል ልርከቦ ዶር ክምሰልቡ ለሐበረ አሰይድ ተኬ፣ አንፋር መስኡልየት ለረፍዖ ወሳብራም እግል ልግብኦ ወለእሉ ነስአው አምር ዲብ መሻቂቶም ናይ ዐደዮት ለመድ እግል ልጠውሮ መክረ። እዳረት አቅሊም ምግብ ዝያድ 5000 ሸቃላይ በ። ዲብ አቅሊም ምግብ ደረሰ እብ ሰበብ ነቃስ ዓፍየት ዕንታት፣ እዘን፣ አንፍ ወራይድ ወብዕድ ምን ተዕሊም እግል ኢለአትካርሞ ለገብእ መታብዐት እብ ለትነዘመት ገበይ ትገብእ ክምሰል ህሌት ሸርሐ። ዲብ ፈሬዕ ውዛረት ዓፍየት መመቅረሐይት በርናምጅ መታብዐት ዓፍየት ደረሰ ሲስተር ለትብርሃን ዐንደ ምካኤል እግል ኤሪና እተ ለሀበተ ሐብሬ፣ እብላ እብ መዓወነት አፍረዐት ውዛራት ተዕሊም ወዓፍየት ልትሰርገል ለሀላ 13 ሰነት ለአዶረ በራምጅ ፈሐስ ዕንታት ምነ ገብአ እግሎም ዝያድ 34,000 ደረሳይ፣ ሐድ 4500 ናዙር ልትሀየቦም ዲብ ሀላ፣ 799 አስክ ለትወቀለት ሕክምነ ክምሰል ጌሰው ሸርሐት። አጀኒት ነዲፍ ወዑፉይ አንያብ እግል ለሀሌ እግሎም፣ ዋልዴን መራዐየት ወመታብዐት እግል ሊደው ክምሰል ወጅብ ለሐበረት ሲስተር ለትብርሃን፣ መታብዐት ዓፍየት አንያብ ምነ ገብአት እግሎም 53,000 ደረሳይ፣ ለዝያድ 23,000 ካርብ ለዐለ አንያቦም ልትወርከ ምኖም ዲብ ሀላ፣ 3284 ደረሳይ እግል ዝያድ ሕክምነ ክምሰል ሓለፎም ወኦሮት ምልዮን ሐበት ማዕጁን እብልሀ ክምሰል ተሀየበ አብርሀት። እምበል እሊመ፣ ሕክምነ እዘን፣ አንፍ ወወረይድ ምነ ገብአ እግሎም 22,605 ደረሳይ እተ ትወቀለ መአሰሳት ዓፍየት ክምሰል ነድአዎም፣ ናይ ቀርበት ፈሐስ ምነ ገብአ እግሎም 25,000 ደረሳይ ህዬ ለ5000 እግል ስራይ ዲብ እስብዳልየት መርጀዕየት ሐሊበት ክምሰል ሓለፎም አፍሀመት። ዲበ በራምጅ እግል መደት ሰብዕ ሰነት ለሸቀያ ሰብ መቅደረት ዓፍየት እብ ጀሀተን፣ ዲብ ደረሰ ለልትርኤ ርክስ ሐለቅም ክምሰልቱ፣ ወአስባቡ ህዬ ዲብ መዳርስ እብ ሸክል በረድ ለልትዘበ ሓጃት ብሩድ ሰበት ቱ እግል ልትመናዕ ትፋነያ። ዋልዴን እብ ጀሀቶም ለበርናምጅ ዲብ ረአስለ እግል አጀኒቶም ምን ድራሰቶም እግል ኢለአብጠሮ ለቡቱ ዶር ምን ተዐብ ወከሳር ክምሰል አንገፈዮምመ ሸርሐው። እት ምዴርየት ፎሮ ከራብ ዕጨይ እግል ትትከራዕ ሸዐብ ምስል ሰብ መቅደረት ምስል በዐል መዝ ዕጨይ ወሐይዋናት ከደን እግል ልሽቄ ሊከት ቀደመት። መስኡል መክተብ በዐል ሰልጠት ዕጨይ ወሐይዋናት ከደን ዲበ ምዴርየት አሰይድ መሐሙድ ዑመር ምስል ስካን እዳራት ደዋይሕ ደናንሎ፣ መልካ ወአይሮማሌ ዲበ ወደዮ ተጃሜዕ፣ ዲብ አግዳም መሓዝ ሐዳስ ልትርኤ ለሀለ ባታክ ዕጨይ ወአሽቃል አፍሐሞት እግል ልብጠር ዶር መዓያ እግል ሊዚድ አተንብሀ። አሰይድ መሐሙድ ዲበ ሸርሑ፣ ምን ሰነት 2017 ዲብ ደገጊት ደናንሎ፣ ድንጉሌ፣ ጊርጋሮ፣ ኡምሌ ወዕመር ቃብሬ ለአትሸተለ ወዲብ ባካት ጊርጋሮ ለሀላ ሕዛዕ ምን ባቅላ ተአምርተ ፈሀም መጅተማዕ ክምሰልቱ እንዴ ሐበረ፣ ልትርኤ ለሀላ ከራብ ዕጨይመ እብ ፈዛዐት እግል ልትከረዕ ክምሰል ልትቀደር አፍሀመ። መስኡል ዐማር ብቅል አሰይድ አስመሮም ሽመንዲ እብ ጀሀቱ፣ ምን ሰነት 2019 አስክ ሰነት 2022 ዲበ ባካት ምነ ትሸተለ ሐድ 85 አልፍ ሸትል ዕጨይ አስል ወለ80 ምእታይት ክምሰል ባቅላ እንዴ ሐበረ፣ ዲበ መጽእ ወክድ ቅሩብመ ክእነ ለመስል በራምጃት እግል ልግባእ ስታት ሰበት ሀላ፣ ሸዐብ ዲብ ወራታት ሕፍዘት ማይ ወትርበት እግል ልሻርክ አትፋቀደ። ኤሪነ ለሰአለቶም መስኡሊን እዳራት ደዋይሕ ዲበ ሀበው ረአይ፣ እብ ለትፈናተ አስባብ ከርብ ለሀለ ዕጨይ እግል ልትበደል እብ ዓመት፣ ዕጨይ አስል ህዬ እብ ፍንቲት ምን ብቆት ስሪት እግል ልትነጀ እግል ልትከደም ሰበት ወጅብ፣ ክል መንጠቀት ናየ ዔቅበት ዕጨይ ትወዴ ክምሰል ህሌት እንዴ ሐበረው፣ ንዋዮም ቀተሪ እግል ለአብልዐው ህዬ ምስዳር ትርድት እግል ትትነሰእ ቶም ትፋነው። እት አቅሊም ግብለት በሐር ቀያሕ ዲብ አሀምየት አውረሶት ሰዋልፍ ለአተንከበ ሲምናራት እብ መስኡሊን ሀይአት ወውሕዳት ቀድያት ጀብሀት ምፍጋር ጸሓይ ገብአ። እትሊ ምን ዮም 3 እስክ ዮም 15 አብሪል ዲብ ዐሰብ፣ ጢዖ፣ ዕዲ፣ አፋምቦ፣ በይሉል ወዋዴ ዲብ መዳርስ ምግበይት ወካልአይት ደረጀት ለገብአ ሲምናራት፣ ሰዋልፍ ግድለ ሕርየት ወመጅተማዕነ፣ አሳስ ህውየት ወጠንየት አጅያል መስተቅበል ክምሰልቱ፣ ሰበት እሊ እብ ዋጅብ እግል ልስበቅ ወልትሐፈዝ ምህም ክምሰልቱ ትሸርሐ። መማቅርሐት ናይለ ሲምናራት ዲበ ሀበው ተውዴሕ፣ ብንየት ወጠንየት ወጠን ብቆዕ ወፋዝዕ ጂል እግል ትብኔ እበ ለትገብእ ክስአት ረአስማል ክምሰል ለአነብት እንዴ ሐበረው፣ መስተቅበል ባሪህ እግል ለሀለ እግሎም ለደረሳ ዲብ ድራሰቶም እግል ለአንተብሆ ወመትጃግረት እግል ልግብኦ ትፋነዎም። እት ደንጎበ ህዬ እላ መርሐለት ጎና፣ አጅያል ምን ሕድ ታሪክ ለወርስ እተ መርሐለት ሰበት ተ፣ ዲብ ዐቦት ዐዶም ወመርሀዮ ሸዐቦም ዶሮም እግል ልቀድሞ ትፋነው። ምሽተርከት እብ ጀሀቶም፣ ተእሪክ ቀዳም ለልሓኬ ወዲብ አውረሶት ሰዋልፍ ለረከዘ ክእነ ለመስል ሲምናራት እግል ልተላሌ ተሐሰበው። እት ምዴርየት ሰንዓፈ ዲብ እዳረት ደዋዬሕ ምዝባ ለከምከመ አርበዕ ደገጊት ስካኑ ዲብ ኬወ ሕፍዘት ማይ ወትርበት ፍሩራም ክምሰል ህለው ተአመረ። እለ ምን ሄለል ወሬሕ ማርስ ክል ምዕል 300 ነሐር አዳም ሻርክ እተ ለሀለ ኬወ ካርዖት መዳንን ወሽቅየት አክረት ወአሸርዐት ክምሰል ከምክም መስኡል እዳረት ደዋይሕ አሰይድ ነጋሲ ገብረየሱስ ሐበረ። ነፈር መክተብ ሐርስ ዲብ ምዴርየት ሰንዓፈ ሻብ ብርሃነ አሰፋ እብ ጀሀቱ፣ ለልትሸቀ ሀለ ሽቅል እት ረዘቆት ሐን አርድ ለሀለ ማይ ዶሩ ቀሊል ክም ኢኮን እንዴ ሐበረ፣ ስካን ለርእወ ለህለው ምራድ ኖስ ሽቅል ሐመዳ። ትርበት እግል ኢትትገሌ ወአርዛቅ ማይና እግል ሊዚድ ጅህድና እግል ልተላሌ ቱ ለቤለው መሽተርከት እብ ጀሀቶም፣ ዝያድ እግል ልክደሞ እቱ ክምሰልቶም መዳላዮም አከደው። እዳረት ደዋይሕ መዝባ ምን መዲነት ሰንዓፈ ዲብ እንክር ግብለት 15 ኪሎ ሜትር ራይመት ትትረከብ። ሀይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ሱርያ። ሱርየ ምስል ድወል ዐረብ ለህሌት እግለ ዕላቀት ክምሰል በዲረ እግል ትብለስ ወዕድውየታ ዲብ መሕበር ድወል ዐረብ እግል ተአትሐሶሰ ለገብአ ጅህድ ዲፕሎማሲ ሰኒ ገይስ ክምሰል ሀለ ተሐበረ። እሊ ለአትሐበረ ወዚር ካርጅየት ስዑድየ አሚር ፈይሰል ብን ፈርሓን፣ ማለ 18 አብሪል መዲነት ደማስቆስ እተ እንደ አታ፣ ምስል ርኢስ በሻር አልአሰድ ወብዕዳም ሰብ ሰልጠት ሶርያ ሐቆለ ወደዩ መፋሀማት ቱ። ርኢስ በሻር አልአሰድ፣ ሕኩመት ስዑድያ ትተብዑ ለህሌት ዐገል ለዐድ ወምግባይ ምፍጋር ጸሓይ ለነፍዕ ክምሰልቱ ሸርሐ። ውቁል ዲፕሎማሲ ስዑድያ እለ ዝያረት እለ ወደ ለሀላ እተ ሐልፈየ አምዔላት ቅሩብ ታንጃሁ ፈይሰል አልሚቅዳድ ዲብ ስዑድያ ለወደያ እለ ለትመስል ጀውለት፣ ደግሽ ሶርያ ዲብ ሰነት 2011 ናይ ሰልፍ ክምሰልታ ልትሸረሕ ሀላ። ክልኤ ለደውለት ዕላቀት ዲፕሎማስየት ክምሰል በዲረ እግል ተአቅብል ለአተፈቃ ዲብ ህለያ፣ ሱርያ ዕድውየታ ዲብ መሕበር ድወል ዐረብ እግል ተአትሐሶሴ መባደራት እግል ልትነሰእ ክምሰል ትፋነያ ልትአመር። ዕላቃት ድወለ መንጠቀት እግል ትስኔ ለአሰዴ መባደራት ልትነሰእ ክምሰል ሀላ ተቃሪር ዲብ ለሐብር፣ ክም ክፋል ናይ እሊ፣ ስዑድያ ወኢራን እብ ዜረኖ ቻይና ዕላቀተን እግል ለአስንያ ክምሰል አተፈቀያ ለልትዘከር ቱ። እስራኤል ዲብ ዐዳ ምስዳር ዐስከርየት ሐቆመ ነስአት፣ መዳይን ተልአቪቭ ወሐይፋ ለደምር በሊስ ክምሰል ተህይብ ርኢስ ኢራን እብራሂም ረኢሲ ሐዘራ። ርኢስ ኢራን ዲብ ዮም 18 አብሪል ዲበ ገብአ ናይ ሰነት ዝክረት ዴሻ ናይለ ዐድ ዲበ አስመዐ ከሊመት ቱ እሊ ለሸርሐ። ርኢስ ኢራን እሊ ለሐዘራ ወዚር ድፋዕ እስራኤል ዮአቭ ጋላንት፣ ኢራን አስለሐት ነወዊ እግል ትምለክ ለሀለ አብካት እግል ተዐንቅፍ ዐዱ ክሉ ሕርያናት ክምሰል ትትነፈዕ ሐቆለ ሸርሓቱ። እትሊ ወክድ ጎነ ኢራን ምን ሕምሰ ለኢልውሕድ ድወል ጥያራት ጀሳሰት ወሚሳይላት ጥዉር እግል ትትዛበ ዲብ መፋህማት ክምሰል ህሌት ርኢስ ረኢሲ ሸርሐ። እስራኤል ለዲብ ሰነት 2015 ፍንጌ ኢራን ወድወል ድቁባት ለአትበጽሐት እትፋቅየት አስላሕ ነወዊ ትትቃወመ ክምሰል ጸንሐት ለልትፈቀድ ቱ። ናይ ደንጎበ ከበር ብሪጣንያ። ሀጎጋይ እቅትሳድ ብሪጣንያ ዲበ ሐልፈ ወሬሕ ማርስ እብ ዝያድ 11 ምእታይት ክምሰል ወሰከ ተቃሪር እቅትሳድ ናይለ ዐድ አፍሀመ። ለአግደ ሰበብ ዲብ ዐውል ናብራ፣ ብትሮል ወእግል ከደማት አብያት ለትገብእ ጣቀት ወምን አልኮል ናጊ ላቱ ስተይ እቱ ለትሰጀለ ቀለ ክምሰልቱ ተሐበረ። እሊ ዲብ አሳሲ ቀድዋት መናበረት ለትረአ ወሱክ፣ ዲበ ሐልፈየ 45 ሰነት ለትወቀለ ክምሰልቱ ልትሸረሕ። ሀጎጋይ እቅትሳድ ዲበ ተፈርህ ደረጀት ክምሰል ትካራ ለሸርሐ ወዚር ማልየት ብሪጣንያ፣ እግል አንቀሶቱ ልትከደም ክምሰል ሀላመ አፍሀመ። ምናተ ሸቃለ ለትፈናተያ መጃላት ብሪጣንያ ወሱክ ማህየት ወለሔሰ ተየልል ሽቅል እንደ ጠልበው ለወደወ ግርፈ ሽቅል ተአተላሌ ክምሰል ህሌት ልትሀደግ ሀላ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እግል እድገምግልኩም። እዳረት አቅሊም ምግብ መቅደረት አንፋረ እግል ትወቅል ትከድም። ዲብ አቅሊም ምግብ ደረሰ እብ ሰበብ ነቃስ ዓፍየት ምን ምህሮሆም እግል ኢለአትካርሞ ጅህድ ገብአ ህላ። እት ምዴርየት ፎሮ ከራብ ዕጨይ ለአሸንክ እጅትማዕ ገብአ። ሱርያ ምስል ድወል ዐረብ ለዐለት እግለ ዕላቀት ክምሰል በዲረ እግል ትብለስ ትትጻገም ህሌት። እስራኤል ዲብ ሽኡን ኢራን ለአዋሽደ ይሐድገት ምን ገብእ፣ ረድ ፍዕል ክምሰል መጽአ ኢራን ሐዘረት። ብሪጣንያ ለትኬለመ ሀጎጋይ እቅትሳድ ሳደፈያ። ከሓይሳም ወሓይሳት መተቅብለትና ናይ እለ ሰዓት አክባር እትለ ተምም። ደሐን መየው።